ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና አትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዘባ ዐበይ አርእሱ እግል አንብብ። 34ይ ረስሚ ዒድ ሕርየት ኤሪትርያ ማሌ እት ስታድዩም አስመረ እብ ነያረት ሰርገለ። ሜርሐት አሜሪካ ወስርብያ እብ መናሰበት 34ይ ዒድ ሕርየት ዲብ ሸዐብ ወሕኩመት ኤሪትርያ ልእኮታት አሰናይ ነድአው። ኤሪትርይን ስካን ትርክ፣ ቀጠር፣ ኩዌት፣ አሜሪካ ወድወል ምውዳቅ ጸሓይ አፍሪካ 34ይ ዒድ ሕርየት እብ ነያረት ዐየደው። ውዘራእ ካርጅየት ድወል አንፋር መነዘመት አስያን ጋብሆት ሐርብ ትጃረት ለአመመ ህድግ ወደው። ሕኩመት እስራኤል ዲብ ቅጣዕ ቃዛ ትወድዩ ለህሌት ሐርብ ለልትቃወም አሴራር ሰላም ገብአ። ሩስያ ወህንድ ድድ ኩሉ ጅንስ እርሃብ ሕበር እግል ናድላ ገለድ በያያ። ተፋሲል አክባር። 34ይ ረስሚ ዒድ ሕርየት ኤሪትርያ መርበይና ድርዕና እባ ትብል ስቅራት ማሌ አልዐስር እት ስታድዩም አስመራ እብ ነያረት ሰርገላ። ተፋሲል እሊ ከበር ምን ሓምድ አቡበከር ታብዑ። 34ይ ረስሚ ዒድ ሕርየት ኤሪትርያ መርበይና ደርዕና እበ ትብል ስቅራት ዮም አልዐስር እት ስታድዩም አስመራ ሰርገላ። እተ እብ ናይ ሕሽመት ለተሌ ሰላም እግል ሓይስ ርኢስ ኢሳያስ አፈወርቂ ወእብ ዝክረ ሹሀዳ ለአንበተ፣ ውዘራእ ወብዕዳም ሰብ ሰልጠት ሕኩመት ወጀብሀት፣ መስኡሊን ወጠንያይ መሓብር፣ ሜርሐት ደያናት፣ ክምሰሌሁመ እት ኤሪትርያ ለመርከዞም ድብሎማስይን፣ ዐዙመት ለገብአት እሎም ጋሻ ወእብ አላፍ ለልትዐለብ ሸዐብ እተ ሐድረ እተ ሙናሰበት ረስምየት፣ ርኢስ ልጅነት ዓያድ ወጠን ሰፊር ዘመደ ተክሌ አሰናይና ሐቆለ ቤለ፣ እግል አውረሐት ብዙሕ መዳሊት ለገብአ እሉ እት ሰለስ መርሐለት ለትካፈለ፣ ላኪን ለትመቃረሐ በራምጅ ክምሰል ዳላ እሸሬሕ፣ ዶር እግል ለአግደው ጀሃት እግሎም ሐመደ። ርኢስ እስያስ አፈወርቂ እተ አስመዐያ ከሊመት፣ እግል ምሔርባይ ሸዐብ ኤሪትርያ እት ቀበት ዐድ ወካርጅ ምስል ኩሎም ፈተቹ ወሑር ሸዐብ ዐለም አሰናይና ሐቆለ ቤለ። እትሊ ምን ሖል እት ሖል እት ደምቅ መጽእ ለሀላ ጽበጥ ወጀላል ለሀበው ኩሎም ክምሰሌሁመ ልእኮታት አሰናይ ለነድአው ሐምዴሁ ሐቆለ ቀደመ። እት ቀበት ዐድ መንጠቀት ወዓለም ለረከዘ ሸርሕ ፋዬሕ ቀደመ። እተ እግል ሰለስ ሳዐት ለአተላላ እብ ተለፍዝዮን ኤሪትርያ ክርን ገቢል ኤሪትርያ፣ ክምሰሌሁመ እብ ገበይ ደንደን ሜድያ እብ ተዋስል እጅትማዒ ሙባሽር ለጠለቀ እሕትፋል ረስሚ፣ እብ ዕፌ ጣኢራት ሐርብ ለተላ፣ እግል ጄሽ ሸዕቢ ተሕሪር ኤሪትርያ፣ ቅዋት ምድር፣ በሐር፣ ዐስተር ወቦሊስ፣ ክምሰሌሁመ አንፋር ክድመት ወጠን ለወክል ጋምል አሴራር ዐስከርየት፣ እብ አንፋር 37ይት ደውረት ክድመት ወጠን ቀደመ። ለእሕትፋል እብ ሳስዒት ለተላ በራምጅ ፈን ዝያድ 4000 ደረሳይ ለሻረከው እቱ ዕፈ ሙሲቀት፣ ክምሰሌሁመ ብዕድ ጽበጥ እቡ ናይር ዐለ። እት ቀበት ዐድ ወካርጅ ለነብር ሸዐብ ኤሪትርያ እግል 34ይ ዒድ ሕርየት ዐዱ፣ እብ በራምጅ ዓዳት፣ ዳሳት መዕያ፣ ዕፈ ሸዋሬዕ፣ ጅግረ ርያደት፣ አሴራር ዐስከርየት ክምሰሌሁመ ብዕድ ጽበጥ ናይር እቡ ለዐይድ ክምሰል አስመነ ለልትአመር ቱ። ሜርሐት እማራት ወጀምሁርየት ሰርብያ እብ መናሰበት 34ይ ዒድ ሕርየት ዲብ ሸዐብ ወሕኩመት ኤሪትርያ ልእኮታት አሰናይ ነድአው። ረኢስ እማራት መሐመድ ቢን ዛይድ አል ነሀያን ወረኢስ መጅልስ ውዘራእ ሓክም ዱበይ መሐመድ ቢን ራሽድ አል መክቱም ወረኢስ ሰርብያ አሌክዛንደር ቩቺች ዲብ ልእኮቶም፣ እግል ረኢስ እስያስ አፈወርቂ ዓፍየት ታመት ወእግል ኤሪትርያ ወሸዕባ ዐቦት ወመትቀዳም ተምነው። ረኢስ ጀምሁርየት ሰርብያ እብ ተውሳክ ናይ ሕውነት ዐላቀት ኤሪትርያ ወሰርብያ እግል ክልኦት ለአሸዐብ እበ አትከድም ገበይ ከም ትጠወር ደማነቱ ሸርሐ። 34ይ ዒድ ሕርየት ኤሪትርያ መርበይና ድርዕና እባ ትብል ስቅራት ዲብ ትርክ፣ ቀጠር፣ ኩዌት፣ ላስ ቬጋስ አሜሪካ ወድወል ምውዳቅ ጸሓይ አፍሪቃ እብ ነያረት ተዐየዳ። አንፋር ጃልያት ኤሪትርይን ዲብ ትርክ መዲነት እስጣንቡል ዲበ ወደዉ መሳኒት ኤሪትርያ ወኤሪትርይን ለሐድረዉ ዒድ ናይ ሕሽመት ቁንስል ኤሪትርያ አሰይድ መሕየዲን መሐመድ ዲብ አስመዐያ ከሊመት፣ ኤሪትርያ ሕርየት ኤሪትርያ ዐውል ቃሊ ለጠልበት ከምታ፣ እግል ገማለታ ለገብእ ዐያድ እሊ ለወዴሕ ከምቱ እንዴ ሐበራ፣ ክም መዋጥኒን ወሕደቶም እንዴ አተረደው መሻረከቶም ዲብ በራምጃት ወጠን እግል ለዓቡ አትፋቀዳ። ጃልየት ኤሪትርይን ዲብ ቀጠር ዲብ ዮም 22 ማዮ ዲብ አደውሐ እታ ነዘመቱ መዋጥኒን ወዲብሎማሲይን ወዐዙመት ለገብአት እግሎም ለሐድረው ዒድ፣ ሰፊር ኤሪትርያ አሰይድ ዐሊ እብራሂም እታ ቀደመያ ከሊመት፣ ጸሓይና ለአወልወለት እታ አምዕል ሰበት ተ፣ መዋጥኒን ዲብ ዐድ ወካርጅ እባ እላ ሀለው፣ ዲባ እለ ህለው ምን ለህሉ እብ ሕሽመት ክም ለዐዩዳ አፍሀማ። ለበራምጅ ምን ኤሪትርያ ለጌሰው ለብእቶም ፈናኒን አግመለው ከዐለው። ዲብ ክዌት ጃልየት ኤሪትርይን ዲብ ዮም 23 ማዮ ዲበ ነዘመተ ዐደት ብዝሓም መዋጥኒን ዲብሎማሲይን ወመሳኒት ኤሪትርያ ለእት ክምሰልሁመ ዐዙመት ለገብአት እግሎም ሹሩካም ዐለው። መስኡል ጋራት ተንፊዝየት ሰፋረት ኤሪትርያ እት ኩዌት አሰይድ ሑመድ ያሕያ ሓሊ እታ ቀደመያ ከሊመት፣ ዮም ዓመት ዲብ ዒድ ሕርየት ምስል ዝክረት 30 ሰነት መትከሳት ሰፋረት ኤሪትርያ ዲብ ኩዌት ምን ሳደፈት ዝያድ ገማለት ክም ወሰከት እንዴ ሐበራ፣ መዋጥኒን ዲብ ወራታት ዲብሎማስየት ገቢል ወሰርገል በራምጃት ወጠን ዶሮም እግል ልቀድሞ ትፋና። እሊ ክእነ ዲብ እንቱ፣ ዲብ ላስ ቬጋስ አሜሪካ ወድወል ምውዳቅ ጸሓይ አፍሪቃ፣ ሳሕል አልዓጅ፣ ጋና ወጊኒ ለአነብሮ ኤሪትርይን ዒድ ሕርየቶም ክም ዐየደው ምነ አካን ለአበጽሐተነ ሐብሬ ተአፍህም። ዲብ አቅሊም ምግብ ስካን ምዴርያት በሪክ ሰረጀቃ ወጋላ ነፍሒ መርበይና ድርዕና እባ ትብል ስቅራት ደለሳታት እንዴ አዳለው 34ይ ዒድ ሕርየት ዐየደው። እታ ዲብ ዮም 23 ወ24 ማዮ ለገብአ በራምጅ ደለሳታት መዕያ፣ ሙደራእ ለምዴርያት እታ ቀደመው ከሊማት፣ እግል ኩሉ ሸዕብ ኤሪትርያ አሰናይከ ሐቆላ ቤለው፣ ሕርየት ኤሪትርያ እብ ዐውል ቃሊ ለመጸት ከምታ እንዴ ሸርሐው፣ ስካን እግል ገማለት ለቀደመው ዶር ሐመደው። መሻርከት እብ ጀህቶም፣ እላ አምዕል እላ ደማነት ሰላምና ወፈዛዐትና እንዴ አከድና፣ አማነት ሹሀዳና እግል ነአትምም ዲብ ዐማር እብ ዕጹፍ እግል ንሄርር ገለድና ለነሐድስ እታ ካምታ እንዴ ሐበረው፣ መዳለዮም እግል ዝያድ ሽቅል አከደው። ለዒድ እብ ባንዴራት ዲባ ሰርጋ ደለሳታት እብ ዕፌ ዓዳት ጋምል ዐላ። ዲባ ሰለስ ምዴርያት ብሩር 86 ደለሳ እንዴ ዳላ ከም ተዐየዳ ወካይል ኤሬና ሐበረው። ዒድ ደለሳታት መዕያ ዲብ 13 ምዴርያት መዲነት አስመራ ምን ዮም 18 እስክ ዮም 23 ማዮ ከም ሰርገላ ልትአመር። ውዛረት ሐርስ ዲበ ሐልፈየ 34 ሰነት ሕርየት ዲብ ዳፍዖት አንበጣ ትተብዑ ለህሌት እስትራትጅየት ፍገሪት ከም ትረከበት ምና ፈሬዕ ዕላቃት ዓማ ናይላ ውዛረት ሐበራ። ተፋሲል እሊ ከበር ምን ዓሻ ዑስማን ታብዑ። አግደ እስትራተጅየት ሕኩመት ኤረትርያ አንበጣ እንዴ ኢፈርር ራቀቦቱ ክምሰልቱ ለሐበረ ለፈሬዕ፣ ብዝሔለ አንበጣ ምን ሰነት ዲብ ሰነት ምንመ ልትፈናቴ፣ ክል ሰነት ክምሰል ልትረአ አፍሀመ። እብ አሳስ ተቃሪር ውዛረት ሐርስ ዲብ ሰኖታት 1995፣ 2006፣ 2007፣ 2013፣ 2014 ወ2019፣ እተ ክምስልሁመ 2020 ለትወቀለ ቅያስ አንበጣ ክምሰል ትረአ፣ ዲብ ክል ምነን ህዬ እብ ወግም ምን 51 አልፍ እስክ 101 አልፍ ሄክታር አርድ ክምሰል መደዳ ወመራቀበት ክምሰል ገብአት ዲቡ ተአመረ። እብ ዓመት ዲብ 34 ሰነት ሕርየት ዲብ ዝያድ 600 አልፍ ሄክታር አርድ አንበጣ ባዶብ ክምሰል ረአ፣ ፈድል ጅህድ ወመዓወነት ሰብ ምህነት ሐርስ፣ እዳራት ሸዐብ ወአንፋር ቅዋት ድፋዕ ወመዓወነት ሰብ ሽርከት እብ መካይን ወአንሓር አዳም አስማም እንዴ ትረሸ ዲቡ መደረት ዐባይ እንዴ ኢሰብብ ሐን መራቀበት ክምሰል አተ ለተቃሪር ለአፍህም። ኤረትርያ ሐቴ ምነ አንበጣ ባዶብ ለልትፋረ ዲቡ ድዋራት ክምሰልተ እንዴ ሐበረ ለተቅሪር፣ ሰር ምነ ዓም ርሕብ አርዳ በህለት 7 ሚልዮን ሄክታር እግል መትፋራይ አንበጣ ባዶብ ውጡይ ክምሰልቱ ልትሐበር። እምበል እሊ፣ ምን ሰነት 2009 ወሐር እግል ልትርኤ ለአንበተ አንበጣ ዕጨይ መደረቱ ዲብ ዘይድ መጽእ ክምሰል ህሌት ተሐበረ። እብ አሳስ እሊ፣ ምን ሰነት 2023 እስክ አወላይ ርቡዕ ሰነት 2025፣ እት አቅሊም ጋሽ በርካ ወገሌ ክፋላት አቃሊም ዐንሰበ ወግብለት ዲብ 45,000 ሄክታር ክምሰል ረአ ምናተ፣ እብ መሻረከት ሸዐብ ወዴሽ ሐን መራቀበት ክምሰል አታ ሸርሐ። ኤረትርያ ነፈር መነዘመት ዳፍዖት አንበጣ ባዶብ ምፍጋር ጸሓይ አፍሪቅያ ወመነዘመት ዳፍዖት አንበጣ ባዶብ መንጠቀት ምግባይት ክምሰልታ ልትአመር። ከበር እስትሽሃድ። መመቅረሓይ ሽቅል ለጅነት አዕያድ ወጠን ሙናድል ገዲም ተስፋይ በርሄ ተስፋማርያም፣ ዲብ ዮም 23 ማዮ ዲብ 75 ሰነት ዕምሩ እብ ሕማም አስተሽሀዳ። እት ሰነት 1975 ዲብ ቅዋት ሸዕብየ ተሕሪር ኤረትርያ ለተሓበራ ሙናድል ተስፋይ በርሄ፣ ዲብ መደት ግድለ ስላሕ፣ ዲብ ሀይአት ተድሪብ ዴሽ ቅታል ወቅስም አትፋዝዖት ስያሰት እብላ ትፈናታ ደረጃት መስኡልየት፣ ሐቆ ሕርየት ዲብ ውዛረት እዕላም ወዓዳት፣ ሐቆሁ ህዬ ዲብ ውዛረት እዕላም መስኡል እዳረት ወማልየት፣ ዲብ እዳረት ከደማት መደንየት ሕኩመት ሙዲር ፈሬዕ መራቀበት ወመታብዐት ሸቃለ፣ ምን ሰነት 2010 አስክ አምዕል እስትሽሃዱ ህዬ፣ መመቅርሓይ ሽቁል ለጅነት አዕያድ ወጠን እንዴ ገብአ፣ እግል ሸዕቡ ወወጠኑ እብ መትሰባል ለከድማ ምሕርባይ ቱ። ምናድል ገዲም ተስፋይ በርሄ በዐል ፈራዕ ወሐምስ ዋልድ ቱ። ዐደት ቀብሩ ህዬ ዮም 25 ማዮ ሳዐት 4 አልዐስር ዲብ መቅበረት ሸሃደ አስመራ ገብአት። መፈወድየት ዓዳት ወርያደት እብ እስትሽሃድ ነፈራ ሙናድል ገዲም ተስፋይ በርሄ ሐዘና ዲብ ትሸሬሕ፣ እግል ዓይለቱ ወናይ ግድላ መልህያሙ ወመሻቂቱ ኤማን ወሰብር ለሀበኩም ትብል። ምተቅብለትነ ሐቆለ ሐጫር መተዓዲት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐባ ብኩም እብ ድግማን። ውዘራእ ካርጅየት አንፋር ድወል መነዘመት ግብለታይ ምፍጋር ጸሓይ ኤስያ፣ አስያን፣ ዮም 25 ማዮ ዲብ መዲነት ከዋላ ላምፑር ማሌዥያ እታ ትበገሰ ሐርብ ትጃረት ወህቱ ለአሰብቡ ጨቅጥ እግል ልጋብሃ ለአመመ ህድግ ወደው። ወዚር ካርጅየት ማሌዥያ መሐመድ ሐሰን እታ ቀደመዩ ሸሬሕ፣ ለናይ እቅትሳድ መነዘመት ዲብ መትዐካራር ትጃረት አሜሪካ ወቻይና ለሀላ እግላ አሰፍ እብ ድግማን አከዳ። አንፋር ድወል አስያን እብ አሜሪካ ለትነስአ ምስዳራት ወሱክ ጀማርክ እዴ ከም ገብአት እተን እንዴ ሸርሐ ለወዚር፣ እግል እቅትሳድ መንጠቀት ሕበር እግል ልጋብሃ ትላካ። ናይ ሖል ወዕላ ሜርሐት ድወል መነዘመት ፈጅር 26 ማዮ እግል ልግባእ ቱ። ቀድየት መሻክል ሚያንማር ወበሐር ግብለት ቻይና ለዐቤት አጅንደት ናይላ ወዕላ እግል ትግባእ መስኢት ሀላ። እብ ርኢስ ውዘራእ ቤንያሚን ናተንያሁ ለትትመራሕ ሕኩመት እስራኤል ዲብ ቅጣዕ ቃዛ ትወድዩ ለህሌት ሐምላት ዐስከርየት ለልትቃወም አሴራር ሰላም ገብአ። እሊ ለተሐበራ፣ እስራኤል ዲብ ቃዛ ትወድዩ ለህሌት ለክፍ እግል ተአብጥር ወዲባ ቅጣዕ ለተአቴ ራድኢት እንሳንየት እግል ትስመሕ እግላ፣ እድንያይት ሊካ ዲባ ትደቀብ እቱ፣ ዲባ እትደቀብ መጽእ እቱ ለህሌት ወክድ ቱ። ዲብ መዲነት ተልአቪቭ ለትጀመዐው እብ ዐስሮታት አላፍ ለልትዐለቦ እስራኤልይን፣ ሕኩመት ለህጁም እግል ተአብጥር ለትበጽሐት እትፋቅየት አብጠሮት ዘብጥ እግል ተአተላሌ ወታረፈ ለሀላ ወራታት ዐተቆት እሱራም እግል ልትሰርገል እግል ልትከደም ትላከው። ለመሴረት ርኢስ ውዘራእ ቤንያሚን ናተንያሁ ምን ስልጠቱ እግል ልትከሬ ጠልበው። እሊ ክእነ ዲብ እንቱ፣ እስራኤል ክም ክፋል ናይላ ዲብ ቅጣዕ ቃዛ ትወድዩ ለህሌት ሐምላት ዐስከርየት ለአፍገረቱ ስታት፣ ዲብ ሐልፈ 24 ሳዐት ዴሽ አጋር ወአስሊሐት ክቡድ ዲባ ቅጣዕ ክም ከስአት ዔማታት ዐስከርየት ሐበረው። ሩስያ ወህንድ ድድ ኩሉ ጅንስ እርሃብ ሕበር እግል ልናድላ ገለድ በይአያ። እሊ ለትሸርሐ ውዛረት ካርጅየት ሩስያ ማሌ 24 ማዮ ምስል ወፍድ ህንድ ዲብ መዲነት ኒው ደልሂ ሐቆላ ወደዩ ህድግ ቱ። ለህድግ መነዘመት ምጅልስ ቅራን ወብሬክስ ወመነዘመት መዓወነት ሻንጋይ እት እንዴ ወሰካ፣ ዲብ ናይ መንጠቀት ወዓለም ጋራት ለገብእ መዓወነት ዲብ አደቃብ ለአረከዛ ክም ዐላ ውዛረት ካርጅየት ሩስያ ሐበረት። እተ መናሰበት ሰብ ስልጠት ህንድ ሰዳይት ሩስያ ፍንጌህን ለህሌት አማነት ለአትሸሬሕ ከምታ እንዴ ሐበረው፣ ቀደምላ ዲብ ልደቀብ መጽእ ለህላ ተሐድያት መንጠቀት ዶር ምህም ከም ቡ ሸርሐው። ዕላቀት ሩስያ ወህንድ ሰኒ ትገይስ ክም ህሌት ተቃሪር ለሐብሮ። ምተቅብለትና አክባር ቀደም ነአትምም፣ አርእስ አክባር እግል እድገም እግልኩም። 34ይ ረስሚ ዒድ ሕርየት ኤሪትርያ ማሌ እት ስታድዩም አስመረ እብ ነያረት ሰርገላ። ሜርሐት እማራት ወሰርብያ እብ መናሰበት 34ይ ዒድ ሕርየት ዲብ ሸዐብ ወሕኩመት ኤሪትርያ ልእኮታት አሰናይ ነደው። ኤሪትርይን ስካን ትርክ፣ ቀጠር፣ ኩዌት፣ አሜሪካ ወድወል ምውዳቅ ጸሓይ አፍሪቃ 34ይ ዒድ ሕርየት እብ ነያረት ዐየደው። ውዘራእ ካርጅየት ድወል አንፋር መነዘመት አስያን ጋብሆት ሐርብ ትጃረት ለአመመ ህድግ ወዱ ህለው። ሕኩመት እስራኤል ዲብ ቅጣዕ ቃዛ ትወድዩ ለህሌት ሐርብ ለልትቃወም አሴራር ገብአ። ሩስያ ወህንድ ድድ ኩሉ ጅንስ እርሃብ ሕበር እግል ልናድላ ገለድ በይዐያ። ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዓት በኪተት ዲብ ንተምኔ ንሳራሕ ምንኩም።